ຂ້ອຍໃຫຍ່ກວ່ານີ້ອີກ. ນ່າ ເປັນແນວໃດໃບເຕີຍບໍ? ເອົາມາໃຫ້ ຈິດໃຈເປັນແນວໃດຮະ? ເປັນຄວາມຂອງໃຈເຂົາ. ຫ່ວງເບິດຫັ້ນ. ຍໍນ້ອງແດ່ ຍໍນ້ອງແດ່. ໂອ້ຍ ອັນນີ້ກໍໄດ້ ອັນນີ້ລາວເວົ້າເລື່ອງພໍ່ມາເລີຍໄຫ້ ແຕ່ລາວກໍຄິດນຳພໍ່ ແມ່ນ ຄິດນຳພໍ່ນີ້ ໃຫ້ພໍ່ຕະຫຼອດໄດ໋ນີ້ກະ ຢູ່ນຳກັນກໍພໍ່ກໍມາຫຍອກຕະຫຼອດ. ບໍ່ໃຫ້ ບໍ່ໃຫ້ລາວ ບໍ່ໃຫ້ ໂອ້ຍເນາະ. ເພາະວ່າຢູ່ຄົນດຽວນີ້ຫາບໍ່ໄດ້ໄດ໋ ໄຫ້ຕະຫຼອດ. ຄິດຮອດພໍ່. ມາເຮືອນແຕ່ລະເທື່ອນະ ເພິ່ນຫຍອກເດ້ ເພິ່ນຫຍອກເຮົາ ຫອມແກ້ມ. ແລ້ວເຮັດຫຍັງນີ້ນະ? ຮະ? ເຮັດຫຍັງ? ເກັບໝາກເຫັບ. ນ້ອງເອີຍ ຈະໄປເຮັດອີ່ຫຍັງ? ໃຜປູກຕົ້ນໝາກຄໍ່ໄວ້ນີ້ເອີຍ? ບໍ່ ມາໃສ່ວະ ໝາກຄໍ່ປິດສະໜາອີກແລ້ວນີ້. ເຈົ້າແຫຼະ. ສະບາຍດີເດີ. ฉันเป็นคนปลูก อยากมีเธอเป็นคุณย่า ພາກັນເຮັດຫຍັງ? ໂອເຄ ໂອເຄ ເອົາຊິຟັງ ເອົາຊິຟັງ. ບໍ່ ບໍ່ ພໍແລ້ວ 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 ເລີກອາຍສຽງ. ພໍແລ້ວ. ເກັບມັນ ໝາກຄໍ່ເທວະດາ. ໃຜເຮັດ? ຮະ? ໃຜເຮັດ? 1 ຕື້ກີບ 50 ລ້ານ 50 ລ້ານປະຫານຫົວໃຈ. ໂອ້ ຜົວເຕະ ຜົວເຕະເມຍເກັບພີ່ນ້ອງ. ຜົວເຕະເມຍເກັບ ຮອດຜົວ ເນາະ ໂຄດພໍ່ ຮອດຜົວຮອດເມຍແລ້ວບໍ່. ໄປ ນ້ຳ ນ້ຳ ນ້ຳ. ບໍ່ຕົກ ອະນາຄົດນີ້ປະໂຕງຸ່ນແທ້. ຈັກປະໂຕກຈັກຫຍັງແຫຼະ. ຈັກຄົນຈັກປະໂຕກຕິ. ພໍແລ້ວຕິເອີຍ ກິນປານນັ້ນບໍ່? ພໍບໍ່? ຈຸລິໂທຫາ. ເສຍດາຍເດ້. ເອົາ ເກັບມາ ເກັບມາ ພໍເດີ. ໂອ້ ຫຼາຍ ລຸ້ນລາງວັນໃຫຍ່ໄວ້ພີ່ນ້ອງເອີຍ ກີ້ນີ້ 50 ລ້ານກີບ. ໂດຍ. ມັນ ອັນນີ້ ເຮົາຊື້ ຊື້ຫຍັງເກາະ ເອີ້ນຫວຍເນາະ ຊື້ຫວຍຂູດມາຂູດແຫຼະ ພໍດີມັນຖືກ 50 ລ້ານ ໄດ້ດີໃຈ ກໍເລີຍວ່າຊິໂດດມາຈັບກ້ອງ ຊິມາຍິງປ້າຍໃຫ້ FC ເບິ່ງຫັ້ນແຫຼະ ແລ້ວພໍດີມັນ ຄວາມຈິງຖືກເທົ່າໃດບັດນີ້? ຄວາມຈິງບໍ່? 50 ພັນກີບ. ບໍ່ ອ້າຍພີ່ເອີຍ ຖ້າເຈົ້າໂດດອອກມາແບບຖ້າມີກ້ອງອີ່ຫຍັງແບບໜັກໆ ເຄື່ອງນີ້ເຈົ້າ ໜ້າເຈົ້າຊິຖືກປານໃດອີກ. ນັ້ນແຫຼະ ບໍ່ສ່ຽງ ບໍ່ ກະເຮັດງານເບິດມື້ເດ້ນ້ອງເອີຍ. ໂດຍ. ເຈົ້າໄດ້ແສນໜຶ່ງແມ່ນ ແສນໜຶ່ງ ໄດ້ແສນໜຶ່ງ ໄດ້ກຳໄລແສນໜຶ່ງ. ເຮັດງານເບິດມື້ເດ້ ຕາກແດດເບິດມື້ເດ້ ເຂົາເຈົ້າເພິ່ນຊິໄດ້ແສນໜຶ່ງ. ໂດຍ. ກໍເລີຍແບບ ມັນກໍເລີຍໄປຂ້ອງຖົງໝາກຄໍ່ ກໍເລີຍວ່າມັນເຮັດໃຫ້ຖົງໝາກຄໍ່ຕົກໄປພີ່ນ້ອງ ເພື່ອຊິມາເກັບໄປກິນຕໍ່. ລ້າງເອົາ ກິນຄືເກົ່າ ໄດ້ຢູ່ເນາະ. ລ້າງໄດ້ແຕ່ໝາກຄໍ່ຫັ້ນແຫຼະ ລ້າງຄົນໃນໃຈເຂົາບໍ່ໄດ້ດອກ. ເນາະ. ມາແຕ່ໃສອີກ ຄຳຄົມຕັ້ງພິລຶກອີ່ຫຼີ. ໂອ້ ມີພຽບ. ບໍ່? ນິ້ວຈົນຢ້ານບໍ່? ໄປແສບຄົນຂອງໃຈ. ໃສ່ໄປເທົ່າໃດເຂົາກໍບໍ່ຮັກເຈົ້າດອກ. ຢ່າດອກ ເຂົາບໍ່ຮັກ ຮັກເຂົາກໍພໍ. ຫຼໍ່ອີ່ຫຼີນີ້ເອີຍ. ບໍ່ໄດ້ຍອມ ບໍ່ໄດ້ຍອມ ສູ້ເຂົາ. ຕາຢ້ານເນາະ. ເຈົ້າຊິຮັກເຂົາສ່ຳໃດກໍສູ້ຄົນໃນໃຈເຂົາບໍ່ໄດ້ດອກ. ວ້າ ບໍ່ຍາກ ບໍ່ຍາກ ຍິງຄົນໃນໃຈຖິ້ມໃຫ້ເຂົາກໍເບິດແລ້ວ ຄົນໃນໃຈເຂົານະ. ເອົາອີກ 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 ຄິດໃຫ້ທັນ. ໄປບໍ່ເປັນເດ້ນີ້ເບິ່ງ. ເອົາອີກ. ຊິຖິ້ມຈັ່ງໃດ ເພາະວ່າເຂົາເລືອກຄົນນັ້ນ. ເຂົາມີຄົນໃໝ່ແລ້ວ ຊິຖິ້ມຈັ່ງໃດ ເຂົາມີຄົນໃໝ່ແລ້ວ. ເລື່ອງຂອງຄົນໃໝ່ອັນນະ ຄົນໃໝ່ກໍຢູ່ກັບຄົນໃໝ່ຕິເນາະ. ບໍ່ຮາເລີຍ ບໍ່ຮາເນາະ. ບໍ່ຮາ ບໍ່ຮາ. ເອົາໃໝ່ ເອົາໃໝ່ ເລີ່ມຄິດໃໝ່ ເອົາໃໝ່. ຮະ? ເອົາໂລດ ມາໂລດ ເຈົ້າຊິມາລູກໃດ ມາ ຂ້ອຍກໍວ່າຂ້ອຍຜູ້ໜຶ່ງແຫຼະ ມາໂລດ. ຄົນໃໝ່ຕິ. ໂອ້ ຄົນໃໝ່ສູ້ລີລາເຮົາໄດ້ບໍ່? ວ້າ ໄປຮອດລີລາ. ໂອ້ ຍ ບໍ່ໄຫວ ບໍ່ໄຫວ. ຫຍອກ ຫຍອກ ພີ່ນ້ອງເອີຍ. ລີລາ. ຫຍອກລະ ເລື່ອງແທ້ລະ. ຕາຍດີຕິດຄຳນີ້. ຄົນໃໝ່ຊິສູ້ອີ່ຫຍັງເກາະເພິ່ນວ່າ ເຈົ້າວ່າແນວໃດກໍວ່າໄປເດີ. ຄົນໃໝ່ສູ້ລີລາໄດ້ບໍ່? ຄົນໃໝ່ ຄົນໃໝ່ສູ້ລີລາເຮົາໄດ້ບໍ່? ໂອ້ຍ ຍອມໄປບໍ່ເປັນເລີຍ. ແມ່ນ. ເອົາແທ້ດິ. ເອົາ ສະບາຍດີເດີພໍ່ແມ່ພີ່ນ້ອງເດີ ສະບາຍດີກັນຕອນຄ່ຳໆເນາະ. ພໍດີກີ້ນີ້ກໍພາກັນລຸ້ນລາງວັນໃຫຍ່ພໍ່ແມ່ພີ່ນ້ອງ. ລາງວັນນະມັນຈະມີ 1 ຕື້ 500 ລ້ານ ແລ້ວກໍ 100 ລ້ານ ແລ້ວກໍ 50 ລ້ານ 10 ລ້ານ ອີ່ຫຍັງນັ້ນແຫຼະ ຕາມລຳດັບພໍ່ແມ່ພີ່ນ້ອງ. ພໍດີມື້ນີ້ກໍບ່າວບີລົງໄປຊື້ນ້ຳ ແລ້ວກໍເລີຍບັງເອີນເຫັນຫວຍຂູດ ກໍເລີຍຢາກລອງຫຼິ້ນເບິ່ງຫັ້ນແຫຼະ. ແບບເພິ່ນຂາຍໃນຮ້ານດີມາດຫັ້ນນະ ກໍບໍ່ເຄີຍຊື້ຫຼິ້ນຈັກເທື່ອ ກໍເຄີຍຫຼິ້ນເປັນຄັ້ງແລກພໍ່ແມ່ພີ່ນ້ອງ. ແລ້ວກໍລອງຂູດຫັ້ນ ຊື້ມາ 50 ພັນ ແຕ່ວ່າຂູດຫັ້ນໄດ້ 150,000 ກໍໄດ້ກຳໄລຢູ່ພໍ່ແມ່ພີ່ນ້ອງ ກໍຖືວ່າໝານຢູ່. ມັນກໍເປັນອີກໜຶ່ງສີສັນຜ່ອນຄາຍ ເຮົາໄດ້ລຸ້ນເດ້ ຄັກໆແນວໜຶ່ງ. ມັນຄ້າຍໆແບບຊື້ເລກ ແຕ່ວ່າອັນນີ້ເຮົາຈະຂູດແລ້ວມັນກໍໄດ້ເລີຍ ພໍຈົນແຮບ. ບໍ່ຄັກຢູ່. ໂດຍ. ໄປຢູ່ທົ່ງໄຮ່ທົ່ງນາຄືຢູ່ ເຮົາ. ແມ່ນແຫຼະ ອັນນີ້ເກງໃຈເພິ່ນເນາະ. ບໍ່ດີເດ້ ສຽງຈົນຢາກຫັກພຸ້ນລະ. ບໍ່ ຕ້ອງໄປຊື້ດິນ ດິນບ່ອນໂຕ ໄປເບິ່ງ 500,000 ບາດບໍ່? ຊື້ໄວ້ຂູດຫວຍໂດຍສະເພາະ. ບໍ່ ອັນນີ້ຊື້ໄວ້ບໍ່ໃຫຍ່ ອາກາດມັນກໍແບບ ບໍ່ ເຮົາຢູ່ຈົນອັນ 5 ໂມງເຄິ່ງ 6 ໂມງ. ຖ່າຍຄລິບຈົນເຊົ້າເນາະ. ຢູ່ປາກເຊເລີຍ. ເຢັນບໍ່? ເຢັນແຮງ ກິນເຂົ້າກະດູກ. ແມ່ນບໍ່? ເຢັນຈົນເຂົ້າກະດູກພຸ້ນນະ. ເວົ້າອີ່ຫຼີ. ອໍ ໂທ້. ກະດູກດຳ. ພິລຶກແທ້ເຮີ້ຍ. ໄປແມ່ບິກ. ຢາກເລີຍບໍ່? ໄປແມ່. ໄປໃສນະ? ເອົາໄປຢູ່. ອັນນີ້ຊື້ໃຫ້. ຊື້ໃຫ້ເຮົາບໍ່? ບໍ່ ເອົາຄືນຳພັນນຳໄດ້. ເງິນ 5-6 ແສນບາດເນາະ. ໂຕກະ ຍອມແລ້ວກະ. ໂອ້ຍ 500,000 ໜຶ່ງ. ຈິບບໍ່? ພໍດີໄອ້ບັດນີ້ ຮຽບຮ້ອຍຕິ. ໄອແມ່ ໃສ່ດ້ວຍ. ໄປ ໄປເອົາອັນ ແບັດເບິດບໍ່? ແມ່ນເນາະ. ໄປ ໄປພີ່ນ້ອງ ດຽວເອົາໝາກຄໍໄປລ້າງກ່ອນ ເພາະວ່າມັນຖືກຂີ້ດິນແລ້ວມັນແບບ ໂດຍ ມັນຊິນົວໜ້ອຍໜຶ່ງ. ໄປ ແຕ່ມັນເຄັມມັນນົວເນາະ. ໃຫຍ່ຄັກອີ່ຫຼີໝາກຄໍນີ້ກະ. ຕ້ອງຫັກໄຂ່ໃຫຍ່ກວ່ານີ້. ນ່າ ເປັນແນວໃດໃບເຕີຍບໍ? ເອົາມາ ຈິດໃຈເປັນແນວໃດຮະ? ເປັນຄົນຂອງໃຈເຂົາ. ຂອງໃຈໃຜ? ເປັນຄົນຂອງໃຈເຂົາ. ກິນຢູ່ກິນ. ພໍແລ້ວ ໄປ ນີ້ ຮຽບຮ້ອຍພີ່ນ້ອງ. ຄ້າຍໆແບບເຫັດເຜາະເນາະ. ມານີ້ແຫຼະເຫັດເຜາະກັນ. ໄປ ໃສ່ແຈ່ວເຮົາເດ້. ໃສ່ແຈ່ວບໍ່ຂອມເນາະ. ຈະໂດດໃສ່ເກືອບເອົາບໍ່ທັນ. ແມ່ນບໍ່? ສະບາຍດີເດີ. ໂອ້ຍ ເຈັບຍອດ. ໂອ້ຍ. ສະບາຍດີພີ່ນ້ອງ ມາໆ. ສະບາຍດີເດີພີ່ນ້ອງເດີ. ແຈ່ວໝາກຄໍຍາມຄ່ຳພີ່ນ້ອງ ຄໍເທວະດາ. ເຕະເລີຍ ເຕະເລີຍ ເກັບມາກິນອີກ. ເຕະເກັບມາກິນຄືເກົ່າ. ໂອ້ຍ ກິນທາງໃນມັນເດ້ ບໍ່ໄດ້ກິນທາງນອກມັນ. ແລ້ວເຮົາກໍຕ້ອງກິນອີກບໍ່ນີ້? ກະກິນ. ລົມຝົນບໍ່ເຮີ້ຍ? ພັກລົມແຕ່ເວັນໆພຸ້ນແຫຼະ. ໂອ້ ໂດຍໆ ລົມແຕ່ບໍ່ ລົມບໍ່ໄດ້ຄົບ. ເອົາ ກິນຄືເກົ່າຫັ້ນແຫຼະ. ກິນ ກິນ ກິນ. ໄດ້ແຕ່ລົມ ແຕ່ບໍ່ໄດ້ຄົບບໍ່ເຈີ. ຮູ້ຢູ່ຕົວຊິເວົ້າແນວນີ້. ແຕ່ກໍດີໃຈທີ່ໄດ້ພົບ. ກໍດີໃຈທີ່ໄດ້ພົບເຈົ້າ. ແນ່ ເຕີຍຫຍັບຂຶ້ນມາອີກລະ ບໍ່ຫຍັບມາອີກບໍ່? ໂອເຄ. ແຊບບໍ່? ໂອ້ ຕົ້ນນາຍຈົນແຕກ. ລູກເທວະດາ. ເນື້ອມັນຫຼາຍ. ເນື້ອຫຼາຍ. ຈັກຕົວໃດ? ເພາະວ່າມື້ແລງພໍແຮງກະເນາະ ເຂົ້າຫ້ອງນ້ຳບຶນໆໆໆ. ໂອ້ຍ ເຂົ້າຫ້ອງນ້ຳບຶນໆໆ ສຽງຕາຢ້ານແທ້ເອີຍ ສຽງເຂົ້າຫ້ອງນ້ຳ. ມາ ຂຶ້ນມາ ຂຶ້ນມາ. ສຽງບີບແກເຕັມມາບອກ. ໃບເຕີຍ. ກໍຊິດີຈັ່ງໃດ ອັນນີ້ບໍ່ມັກເດ້. ໄອ້ນິວເຫັນບໍ່ມັກເນາະ. ຢ່າຕ້ອງລະເມີເຮືອນປະເນາະ ຄິດວ່າຄືເກົ່າເດີ. ວ້າວ ເອົາເລີຍ ບີ ໄປທາງໃດເລີຍ? ວຸ້ນວົງຢູ່ແຈ້ພຸ້ນ. ໂອ້ ເຮັດແນວໃດກໍເວົ້າແນວໃດກໍ ເວົ້າແນວໃດກໍ ເວົ້າໂລດ. ຄິດວ່າຄືເກົ່າເດີ. ຄິດຮອດໃຜ? ຜູ້ເກົ່າຫັ້ນແຫຼະ. ຜູ້ເກົ່ານັ້ນແຫຼະ. ປະ ເວົ້າເກົ່າບໍ່? ເມຍເກົ່າ. ໂອ້ ມາເປະດຽວນີ້ເວີຍ ຍອມແຫຼະ. ຕາຢ້ານນະ ເຈີ ຍອມແຫຼະ. ດຽວຕາຢ້ານທາງອັນນີ້ນຳເດີ. ອັນນີ້ນະຜົວເກົ່າອັນນີ້. ອັນນີ້ເມຍເກົ່າ. ໂອ້ ວກນີ້ກໍເຫັນກົ້ນບໍ່ໄດ້ນີ້ກະ ຢາກລຸກຢ່າງດຽວ. ໃຊ່ ເຈົ້ານະ ບໍ່ໄດ້ເນາະ. ແມ່ບີງໍກົ້ນອັນນີ້ກໍຢາກລຸກໃສ່ຢ່າງດຽວ. ພາໄປນຳດາວ. ໂອ້ຍ ຢ້ານຕິ. ຢ້ານລຸງບໍ່? ເຊັດມາຂອງດອງ ບໍ່ຍາວກໍເຊັດລາວເລີຍ. ໂອ້ ບໍ່ຍາວ ບໍ່ຍາວເຊັດເຮົາ ຄືເຮົາເຊັດບໍ່ຍາວ. ຍັງວ່າບໍ່ຮູ້ນຳຊຸມເຈົ້າເລີຍຕົວນີ້. ຕາຍແຫຼະ. ໄປເດ້ ມາເດີ ມາເດີ ກິນສົ້ມໝາກຄໍພີ່ນ້ອງ. ໂດຍ ສົ້ມໝາກຄໍນ້ອງຊາເດ້ ນ້ອງຊາ ນ້ອງຊາບໍ່? ແມ່ນ ແຊບ ກະບ່າວລາວເນາະ ໄປເຫັນ ໂອ້ຍ ຂາຍບໍ່ເບິດພີ່ນ້ອງ ຂາຍຢູ່. ພໍດີກິນໝາກຄໍໃນເວລາ 4 ທຸ່ມ 28 ນາລິກາ ເອີຍ 28 ນາທີ ແມ່ນລະ. ຕ້ອງບອກອີກແມ່ນບໍ່? 29 ລະ ຊິເຄິ່ງລະ. ແຊບເລີຍ. ບໍ່ແຊບສ່ຳອັນນີ້ດອກ ສ່ຳແຈ່ວ ສ່ຳແຈ່ວ ແມ່ນບໍ່? ແມ່ນເລີຍ. ໂອ້ ຫຍິບປາກ. ຄຳນີ້ເພື່ອພີ່ເພື່ອນ້ອງ ທຳເອົາ ເພື່ອນ້ອງເພື່ອນຸ່ງ ເພື່ອລູກເພື່ອຫຼານ ທຸກຄົນຕົກໃຈ ເພື່ອຍາດຕິພີ່ນ້ອງ. ເພື່ອຫຍັງ? ເພື່ອປາກເພື່ອທ້ອງ ເພື່ອຄົນທີ່ຮັກ. ເອົາໄດ້ເດ້ມື້ນີ້ ເຮົາບໍ່ໄດ້ກິນຫຍັງມາຕິເຮີ້ຍ. ເພງດີໆເນາະ. ພີ່ນ້ອງກິນຂະໜົມແມ່ນິວຫັ້ນແຫຼະ. ເຮົາບໍ່ໄດ້ກິນຫຍັງມາຕິ? ກິນ. ກິນ. ຄືວ່າ ອາລົມຄົມຄາຍພິລຶກເນາະ ເຕັມເບວແທ້. ເຮັດໃຫ້ໄອ້ນິວຢ້ານລະເມືອປະເລີຍ. ມັກໝ່ອງໃດລາວນິວນະ? ມັກໃນໃຈ. ເມີ ຫຍອກໆເດີ. ລົມພັດກໍຊິປິວລະ ມັກໝ່ອງໃດລະ ບອກກັນດີກວ່າ. ມັກຫຸ່ນລາວນ້ອຍໆບໍ່? ມັນຄືຊິລົ້ມລົງງ່າຍຊິບໍ່ ຄັນວ່າໃຫ້ ເຂົາຍົກບາດດຽວເຂົາຢຽບພຸ້ນ. ເຊື່ອຢູ່ ເຊື່ອຢູ່. ໂດຍ ຢ້ານເຈົ້າເລີຍ. ອ່ອນແອ ອ່ອນແອ ເຈັບແຂນ. ໂອ້ຍ ບໍ່ ເປັນຜູ້ຍິງທີ່ໂຫດຮ້າຍເຫຼືອເກີນ. ດີລະ ດີລະ ຍັງປົກປ້ອງລູກຜົວໄດ້ ເບິ່ງຊົງອະນາຄົດ. ແມ່ນລູກຜົວປົກປ້ອງຕິ ປົກປ້ອງລູກຜົວ. ກິນສົ້ມຍາມເດິກເນາະ ເຮົາວ່າເນາະ ເຮົາກະ ບໍ່ເປັນຫຍັງ ມາຮອດຈຸດນີ້ແລ້ວບໍ່ນີ້? ແຕ່ກໍບໍ່ເປັນຫຍັງ ປົກປ້ອງຈະໄດ້ສະເໝີ. ໂອ້ ຄິດໄດ້ແລ້ວງັດອອກ ງັດອອກມັນເບິດເດ້. ໂອ້ ເອົາໄວ້ ເບິດລຸ້ນນີ້ນະ ຜະລິດມາເລື້ອຍໆ ເອົາໄວ້ມື້ໃໝ່ເດ້. ແຂນພະພ້ອມ ແຂນພະແລະ ອາລົມຄ່ອງແຄ້ວເຫຼືອເກີນ. ໃຫ້ເບິ່ງດູຜ້າ ເບິ່ງດູ ເອົາມາໃສ່ເກາະ. ເອົາຈາກໃຜ? ຜ້າຫຍັງ ເພິ່ນເອີ້ນໃຜ? ເອົາມາໃຫ້ ແທ້ບໍ່? ໂອ້ຍ ຕາຍ ໃຜເອົາມາໃຫ້ ແທ້ບໍ່? ບໍ່ ໃຜເອົາມາໃຫ້ໃສ່? ເຮົາໄດ້ຢາກໃສ່. ກໍນັ້ນແຫຼະ ໃຜເອົາມາໃຫ້ໃສ່? ແມ່ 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 ແມ່ເຈົ້າ. ແມ່ນ ເຮົາວ່າ ເວົ້າອີ່ຫຼີເດ້ ອັນນີ້ກໍເຊື່ອກໍເຊື່ອ ບໍ່ເຊື່ອກໍຢ່ານີ້ນະ. ອັນນ່າ ໄປນອນເຮືອນແມ່ເຖົ້າ ຕອນພໍ່ເຖົ້າເສຍນັ້ນແຫຼະ ນອນຄົນລະບ່ອນກັບແມ່ເຖົ້າເດ້. ແລ້ວຝັນເຫັນແຕ່ຜີຕະຫຼອດເລີຍ. ຝັນເຫັນແຕ່ຜີ ຝັນທຸກມື້ທຸກຄືນອີ່ຫຼີ. ແບບ ຝັນເຫັນແບບໃດ? ຜີແບບໃດ? ແບບບາງເທື່ອກໍແບບເຮົາຝັນເຫັນຢູ່ໃກ້ໆ ແລ້ວກໍແລ່ນມາຫາເຮົາບາດດຽວເລີຍຫັ້ນນະ. ພໍແບບຫຼາຍຄືນແຮງອີ່ຫຼີ ຈົນເຮົາແບບ ໂອ້ ບໍ່ໄຫວແລ້ວເຮົາວ່າ ລອງເບິ່ງເຮົາວ່າ ລອງເບິ່ງຫັ້ນນະ ແບບ ແມ່ວ່າເຮົາຢາກລອງອັນນະ ໃສ່ອັນນະ ສ້ອຍພະເບິ່ງວ່າ ມີບໍ່ວ່າສ້ອຍພະຜູ້ຍິງຫັ້ນນະວ່າ. ລາວວ່າມີຢູ່ວ່າ ໃນຫິ້ງພະຫັ້ນລາວວ່າ. ອັນນະ ໃຜວະ ນ້ອງຮັກຂອງພໍ່ບໍ່ ຫຼື ໜ້າຈະເປັນພີ່ນ້ອງກັນນີ້ແຫຼະ. ຄົນຮູ້ຈັກກັນໃນບ້ານ. ຄົນໄທ. ນ້ອງລາວ ນ້ອງຂອງແມ່ເຮົາແຫຼະ ແຕ່ວ່າບໍ່ແມ່ນນ້ອງແທ້ເດ້. ລາວເອົາຜົວຢູ່ໄທຫັ້ນນະ. ແລະລາວຫາ ຜົວລາວແຫຼະໄປບູຊາມາ ລາວພັດແບບເປັນຄົນແບບ ເອົາງ່າຍໆ ຫຼິ້ນພະກໍບໍ່ແມ່ນນະ ແບບລາວເປັນຄົນແບບນັບຖືແບບນີ້ຫັ້ນນະ. ແລ້ວລາວແບບ ໂອ້ ພະໃນເຮືອນລາວຫຼາຍອີ່ຫຼີ. ແລ້ວມີຮອດຫ້ອງພະພຸ້ນໄດ໋ລາວນະ. ແລ້ວບັດນີ້ລາວແຫຼະໄປບູຊາອັນນີ້ມາ ອັນນີ້ແຫຼະ ບູຊາມາແຫຼະ ບູຊາມາແລ້ວເອົາມາໃຫ້ພໍ່ເຮົາ ມາໃຫ້ພໍ່ເຮົາ. ພໍ່ເຮົາກໍເອົາ ເພິ່ນວ່າ ພໍ່ເຮົາຖາມວ່າບູຊາມາໃສວ່າຊີ້ແຫຼະ ເພິ່ນລະວ່າ ບູຊາມາແຕ່ວັດດັງວ່າຊີ້ແຫຼະ ແບບວັດແບບມີຊື່ສຽງແບບດັງຫັ້ນນະ ເພິ່ນບູຊາມາໃຫ້ວ່າຊີ້ແຫຼະ. ລາວບູຊາມາແລ້ວກະ ພໍດີເອົາມາໃສ່ຫິ້ງພະ ຕອນນັ້ນຍັງບໍ່ມີໃຜໃສ່ຕອນນັ້ນຫະ ໃສ່ຫິ້ງພະ ແລ້ວກະບູຊາຂຶ້ນຫິ້ງພະຮຽບຮ້ອຍເລີຍ. ແລ້ວບັດມາຕອນພໍ່ເຖົ້າເສຍນີ້ແຫຼະ ເຮົາລະຝັນເຫັນຕະຫຼອດ ເຮົາກໍເລີຍຂໍເບິ່ງ ເຮົາວ່າ ມີບໍ່ສ້ອຍພະຜູ້ຍິງ ວ່າເຮົາຢາກໃສ່ນະ ເພິ່ນວ່າ ເດ້ຫິ້ງພະ ເຮົາວ່າ ພໍດີລາວໄປນົບມືຂໍຂະມາເພິ່ນ ແລ້ວກໍເອົາມາໃຫ້ເຮົາ. ສະຫຼຸບແລ້ວໃຜເອົາມາໃຫ້ເຈົ້າ? ຮະ? ສະຫຼຸບແລ້ວໃຜເອົາມາໃຫ້? ອັນນີ້ຮະ? ເອົາສັ້ນໆ. ແບບໃດ ແບບໃດ? ເອົາມາໃຫ້ ຄົນທີ່ເອົາມານີ້. ພູດເປັນຫາງວ່າວ ຄວາມໝາຍ ບໍ່ຮູ້ ແຕ່ວ່າ ອ້າຍພົງເຂົ້າຄວາມລາວເລົ່າໃຫ້ຟັງຢູ່ວ່າ ມີຄົນຄົນນັ້ນຄົນນັ້ນນະ ສະຫຼຸບແລ້ວໃຜເປັນຄົນເອົາມາໃຫ້? ເວົ້າສັ້ນໆເລີຍ ແບບ ຜູ້ເອົາພະມາໃຫ້ເຈົ້ານີ້. ບໍ່ແມ່ນເອົາມາໃຫ້ເຮົາດອກ ແບບເອົາມາໃຫ້ພໍ່ເຮົາ ບໍ່ແມ່ນໃຫ້ເຮົາຫັ້ນນະ. ເລີ່ມເບິດແລ້ວ ເລີ່ມເບິດແລ້ວ. ເວົ້າຊື່ໄດ້ຢູ່ຕິ? ເວົ້າຊື່ລາວໄດ້ບໍ່? ກໍແລ້ວແຕ່ເຈົ້າເດ້ ອ້າຍບໍ່ຮູ້ນຳໄດ໋ໂຕນີ້ ອ້າຍບໍ່ຮູ້ຈັກເພິ່ນເດ້. ເຮົາ ລາວຫັ້ນນະ ເອີ້ນລາວກະບ່າວອ້ວນ ເອີ້ນລາວນະ ບ່າວອ້ວນລາວບູຊາມາໃຫ້ ບ່າວອ້ວນບໍ່? ພໍ່ບ່າວລີຢູ່ພໍ່ຮຽງນີ້ເນາະ ບໍ່ໄດ້ຫຼິ້ນພະຫຼິ້ນຫຍັງນະ. ບ່າວອ້ວນ ບ່າວອ້ວນ ຄົນໃນບ້ານເພິ່ນບູຊາມາ. ເອົາງ່າຍໆກໍຄື ຄົນຮູ້ຈັກຮັກແພງເພິ່ນເອົາມາໃຫ້. ເອີ ໂອເຄ ຈົບເລີຍ ແຄ່ນັ້ນແຫຼະ. ໂອເຄເນາະ ເພິ່ນເອົາມາແຕ່ໄທ ໂອເຄ ເບິດສ່ຳນີ້ແຫຼະ ເບິດເທົ່ານັ້ນ. ສົງໄສເບິດລິດອັນນັ້ນ ເປັນສາກເລີຍນີ້ ລາວວ່ານີ້ນະ ບໍ່ ນ້ອງເພິ່ນນີ້ເຂົ້າໃຈຢູ່ ເປັນຄົນລະອຽດ. ໂດຍ ຢາກເອົາມາເນາະ ມາແຕ່ຕົ້ນແຕ່ຕໍ ລາວມາເອົາໃຫ້ຜູ້ນີ້ ຕໍ່ມາຈາກຜູ້ນີ້ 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 ຕໍ່ມາຫາພໍ່ມາຫາແມ່ ມາຮອດພີ້ ຮູ້ຢູ່ຄວາມໝາຍທີ່ຢາກເລົ່າ ຂອງສືບທອດ ສືບ ດີບໍ່ເລົ່າຕັ້ງແຕ່ຂັ້ນຕອນຜະລິດ ໃສ່ກອບໃສ່ຫຍັງອີກ ຢູ່ໃສ ມັນບໍ່ຮູ້ຊື່ໆ ພໍແຮງ ບໍ່ຮູ້ຊື່ ໆ. ແທ້ບໍ່ ແທ້ບໍ່? ຮະ? ແທ້ບໍ່? ຫຍັງແທ້? ພະ ແມ່ວ່າແທ້ໄດ໋ ແນ່ນອນນີ້ນະ. ບໍ່ແມ່ນ ບໍ່ແທ້ດອກ. ບໍ່ແຫຼະ ພະແທ້ບິນທະບາດພຸ້ນແຫຼະ. ໂອ້ຍ ພໍແລ້ວ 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 ຢ່າຫຼິ້ນກັບລະບົບເລີຍ. ເວົ້າຫຍອກ ເວົ້າຫຍອກ ກະແທ້ແຫຼະເນາະ ຢູ່ທີ່ໃຈ ຢູ່ທີ່ໃຈ ມັນຢູ່ທີ່ເຈົ້າຫຼິ້ນ ບໍ່ໄດ້ຮູ້ຈັກດອກເລື່ອງພວກນີ້. ເຂົ້າບໍ່ຕ່ຳກວ່າ 100. ເອົາມາກັນຫຍັງບາດນີ້? ເລົ່າຄຸນສົມບັດໃຫ້ອ້າຍຟັງແດ່ ມັນ ມີຄອມເມັນ ສາມາດກັນຫຍັງໄດ້? ກໍບໍ່ຮູ້ ຄືກັນ ເພິ່ນວ່ານີ້ນະ ຄຸນສົມບັດຂອງພະ ກັນສິ່ງບໍ່ດີ ໂດຍລວມ ປະມານນັ້ນ. ກັນສິ່ງບໍ່ດີ ແມ່ນ ທຸກຢ່າງແຫຼະ ແນວມັນບໍ່ດີເນາະ. ແມ່ນ ແນວມັນບໍ່ດີ ແລ້ວແຕ່ຄວາມເຊື່ອນະ. ແມ່ນ ເດີນທາງໄປໃສກະນົບໃສ່ເພິ່ນ ເຮົາໃຫ້ເດີນທາງຕະຫຼອດປອດໄພຫັ້ນນະ ແບບມັນກະສະບາຍໃຈເຮົາເອງຫັ້ນນະ. ເປັນຄະຕິເຕືອນໃຈເຮົາເນາະ ແບບເຮົາໃນແຂນເດ ຢູ່ໃນຄໍເຮົາ ມີຕະກຸດອີກບາດນີ້ປະເດັນ. ໂອ້ ໃບເຕີຍ ຕະກຸດພ້ອມພະ ດີກໍດີ ມີສະຕິຫັ້ນແຫຼະ ໄປໃສມາທາງໃດ ມາທາງໃດກໍໄດ້. ເປັນຕາຢ້ານຢູ່ເດ້ ແນມໄປແນມມາ ເນາະ. ມັນໃຫຍ່ ມັນໃຫຍ່ ອາຈານປຸກເສກປຸກຫຍັງ ໂດຍ ແບບມັນໃຫຍ່ຫັ້ນນະ. ອັນນີ້ຄືເລີ່ມຕົ້ນໄດ້ ຕໍ່ໄປລຽນໆ. ບໍ່ ຕອນແລກກໍຢາກປ່ຽນຢູ່ ຖ້າເປັນສາຍຂອງເພິ່ນເອົາມາ ແລ້ວກໍເລີຍບໍ່ປ່ຽນຊະ ໃສ່ແນວນີ້ເລີຍ. ຄື ມັກໃສ່ແຕ່ດົນແລ້ວໄດ໋ ຫາກຄືມານີ້ຫາກບໍ່ໄດ້ຄ່ອຍໃສ່ ເພາະວ່າອັນນີ້ຫາຫ້ອຍໄວ້ໃນຫົວບ່ອນນອນໃຫ້ແມ່ເຖົ້າ ຫາກກໍໄປເອົາມາມື້ນີ້. ຄັນເສກຂອງໃຜໄດ້ ຄັນຢາກ ຄັນເສກຂອງໃສ່ຄົນໄດ້ຫັ້ນນະ ຢາກໃສ່ໃຜຄົນແລກ ຄົນທີ່ຮູ້ຈັກມານີ້ ແບບໃດ? ເສກໃສ່ຫັ້ນນະລະ ຢາກສາບແຊ່ງ ມັນເຈັບມັນປວດຫຍັງຊີ້ນະ ຢາກໃສ່ໃຜ? ເຈົ້າ ບໍ່ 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 ບໍ່ຢາກເຮັດໃສ່ໃຜ ເຮົາ ໂອ້ຍ ເຮັດໃສ່ຄົນອື່ນ ມັນເປັນກຳເຮົານີ້ແຫຼະ. ໂອ້ ຊົມເຊີຍ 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 ເປັນຄົນດີ ເປັນຄົນດີ. ເອົາເຮັດ ເອົາ ຄັນເສກໃຫ້ມັນດີເດີຊະ ຟັບໃສ່ຄົນໃດຄົນໜຶ່ງນີ້ ຢາກເສກໃສ່ໃຜກ່ອນ ເສກໃສ່ຜູ້ນັ້ນແຫຼະ ຊີວິດເຂົາຈະເລີນຮຸ່ງເຮືອງ ຮັ່ງມີສີສຸກ ຢາກເສກໃສ່ໃຜກ່ອນ? ເບິດທຸກຄົນນັ້ນແຫຼະ. ບໍ່ ຄົນໜຶ່ງ ກໍຍັງວ່າຄົນໜຶ່ງ ເຈົ້າມີພະລັງໃຫ້ຄົນດຽວ. ເອີ ຄົນໜຶ່ງ ສົມມຸດເພິ່ນຈຳກັດໃຫ້ຄົນໜຶ່ງ ປີລະຄົນ ຫຍັງສົມມຸດວ່າຫັ້ນນະລະ ຄົນແລກທີ່ເຈົ້າຊິເສກໃສ່ນີ້ ເຈົ້າຊິເສກໃສ່ໃຜ? ຄິດໜັກ ມັນຄິດ ມັນ 108,000 ຄົນໃນຫົວບາດ ຈັກຊິໃສ່ໃຜ? ມັນຄິດຍາກ ຄິດຍາກເລີຍ. ແມ່ນ ຖ້າແບບເວົ້າວ່າ ເອີ ແບບຖ້າເສກໃຜກໍໄດ້ຫັ້ນນະ ກໍຢາກໃຫ້ເບິດທຸກຄົນໄດ້ນຳກັນ. ບໍ່ ຄົນດຽວ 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 ຄົນດຽວກະ ເອົາຄູບາມາກ່ອນນີ້ ຄອບຄົວຕົວເອງ ຄົນດຽວ. ເອົາ ກໍຄອບຄົວຕົວເອງກັບພໍ່ເຮົາອະເດ້. ເຮັດໃຫ້ພໍ່ ກັນຍົກຕົວຢ່າງກັບພໍ່ ໃສ່ພໍ່ກ່ອນແມ່ນບໍ່? ແມ່ນ. ຜູ້ອ້າຍນີ້ຜູ້ບ່າວກໍໄດ້ຕ້ອງມາກ່ອນ. ເພາະວ່າຖ້າແບບ ຖ້າຊີວິດຄອບຄົວເຮົາແບບ ດີ ມີແບບມີເງິນມີຄຳຫຼັ່ງໄຫຼເຂົ້າມາ ລາວກໍຈັ່ງໄປຊ່ອຍຜູ້ອື່ນ. ເອົາ ດີໆ ຫຼັກການເລີຍເດ້ນີ້ນະ ຫຼັກການ. ເອີ ແມ່ນແຫຼະ ກໍໂຕແທ້ກໍແປປະມານນັ້ນແຫຼະ. ແມ່ນ ພໍ່ແມ່ເດ້ ພໍ່ແມ່ ແລ້ວເພິ່ນໃຫ້ຕົວເອງກ່ອນເດ້. ແມ່ນແຫຼະ ຕ້ອງເອົາຕົວເອງກ່ອນ. ແມ່ນ ຕົວເອງຕໍ່ມາກໍພໍ່ແມ່ ພໍ່ແມ່ ແລ້ວກໍຍາດຕິພີ່ນ້ອງລາມອອກໄປນະ. ເອີ ອີ່ຫຼີເດ້ ເວົ້າຕົງໆເລີຍ ຫ່ວງພໍ່ແມ່ຫຼາຍກວ່າຕົວເອງ. ກໍດີ ກໍດີ ແຕ່ວ່າເຮົາກໍຕ້ອງເບິ່ງຕົວເອງນຳເດ້. ຕົວເອງບໍ່ລອດແລ້ວ ເຈົ້າຊິໄປດູແລພໍ່ແມ່ແນວໃດແມ່ນບໍ່? ໂອ້ຍ ເວົ້າມາແລ້ວຊຶ້ງ ຊຶ້ງອີກແລ້ວ. ເອີ ຊຶ້ງ ຢ່າໄຫ້ເດ້ເຕີຍ. ໄວ້ ໄວ້ ບິວຊັ້ນອ້າຍ ເປັນຫວັດເນາະ. ເອົາ ຊຶ້ງອີກແລ້ວ ຊຶ້ງ ເຮົາຊິໄຫ້ອີ່ຫຼີເດ້ບາດນີ້ ໄຫ້ອີ່ຫຼີເດ້ບາດນີ້. ແປກໆ ມື້ນີ້ເນາະ. ເຕີຍແປກໆຢູ່ ໄຫ້ຫຍັງລະ ໄຫ້ຫຍັງລະ. ຢູ່ໆ ເຕີຍນ້ຳຕາໄຫ້ ນ້ຳຕາໄຫຼ ນ້ຳຕາໄຫຼ ອ້າຍຕີຢູ່ກັບແມ່ກັບໂຕເນາະ. ໂອ້ຍ ອີໂຕ ໄຫ້ຫຍັງ ໄຫ້ຫຍັງແລ້ວ? ເປັນຫຍັງເນາະ? ໄຫ້ອີ່ຫຼີເດ້ພີ່ນ້ອງ ເອົາ ໄຫ້ອີ່ຫຼີເນາະ ບັດນີ້. ເປັນຄົນທີ່ເຂົາບໍ່ຮັກ. ເປັນຫຍັງລະ ເປັນຫຍັງ? ເອົາ ເວົ້າເລື່ອງວ່າເປັນຫ່ວງພໍ່ກັບແມ່ຫຼາຍກວ່າຕົວເອງຫັ້ນແຫຼະ. ເປັນຫ່ວງເພິ່ນອີ່ຫຼີ. ຢ້ານ ໄຫ້ນ້ຳຕາໄຫຼ. ຢ້ານຫຍັງລະ ຢ້ານຫຍັງ? ຄືພໍ່ຫັ້ນແຫຼະ ໄປເຮັດວຽກທາງໄກແລ້ວ ຂັບລົດຂັບລາຫັ້ນນະ ລະຢ້ານເພິ່ນເປັນນັ້ນເປັນນີ້. ຄິດຕະຫຼອດເລີຍ. ເອົ້າ ເອົາ ໄຫ້ຍັງວະນີ້ ແຮງໄຫຼອອກ ໄຫຼອອກບາດນີ້. ໂອ້ ອົດເອົາລະ ອົດເອົາ ອົດເອົາ ແຮງໄຫຼຈ່ອຍໆມາບາດນີ້. ໂອ້ຍ ໄຫ້ແທ້ໄຫ້ວ່າ. ເຄີຍໄປນຳເພິ່ນ ຕອນນັ້ນເພິ່ນມີ ຊ່ວງເພິ່ນມີລົດໃຫຍ່ ແລ້ວໄປວຽກນຳເພິ່ນ ຂີ່ໄປນຳທາງ ເພິ່ນກໍເປີດເພງອະ ເປີດເພງເພິ່ນມັກຫັ້ນແຫຼະ. ແລ້ວກໍຄິດໄດ້ ບໍ່ແມ່ນວ່າສາບແຊ່ງພໍ່ຕົວເອງຫັ້ນນະ ຄິດວ່າ ເອີ ຖ້າເພິ່ນແບບເສຍຊີວິດໄປເດ້ ຖ້າເພິ່ນຈາກເຮົາໄປເດ້ ຈັ່ງຊີ້ ເຮົາຊິຢູ່ແນວໃດຫັ້ນນະ ຄິດໄປເຮົານະ ຄິດແບບໄປ ຄິດໄປນຳທາງ ແລ້ວກໍຄິດວ່າ ເຮົາຊິຢູ່ແນວໃດຖ້າບໍ່ມີລາວ. ເອົ້າ ບໍ່ກໍໄດ້. ເອົ້າ ໂອ້ຍເນາະ. ເພາະວ່າ ໂອ້ ເຮົາເປັນຄົນແພງພໍ່ອີ່ຫຼີຫັ້ນນະ ແພງພໍ່ກັບແມ່ ແລ້ວແບບຖ້າສົມມຸດວ່າພໍ່ບໍ່ຢູ່ກັບເຮົາ ລາວຊິຢູ່ໄດ້ແນວໃດຫັ້ນນະ ປະມານນີ້ແຫຼະ ເຮົາຄິດຂ້ອຍ ພາກັນໄຫ້ເບິດສອງບາດນີ້. ບາງເທື່ອກໍໄຫ້. ບໍ່ໄຫ້ ບໍ່ໄຫ້ລາວ ບໍ່ໄຫ້. ແລ້ວກໍຢາກອັນນະເພິ່ນ. ອ້າວ ຜູ້ອ້າຍເຄີຍກໍໄຫ້ນຳແມ່ນະ ເຮັດຫຍັງອີກ? ເອົ້າ ຫຍັງອີກ? ໂອ້ຍ ແພງ ຕາຍແລ້ວ. ປ້ອນມາຄໍແລ້ວນີ້. ຈັກເຂົາຊິອັນປອບໃຜຕອນນີ້ ປອບຈັກຊິນ້ອງ ຈັກຊິຫຼານ ບາດຈັກຊິແນວໃດ ຈັກແບບໃດອັນນີ້. ກຳລັງມ່ວນເນາະ ກີ້ນີ້ເນາະ. ທັງລຸ່ມລໍແລ້ວ ທັງລຸ່ມລໍແລ້ວ. ເປັນຊຶ້ງຄືໄດ. ສິດຂຶ້ນ. ໂອ້ ສິດຂຶ້ນເລີຍ. ເອົາເລີຍ. ເອົາ ເອົາ. ໂອເຄ. ເປັນແນວໃດລະ ເປັນແນວໃດ? ເອົາ ໄຫ້ແທ້ໄຫ້ວ່າ. ເຕີຍເກາະ ພຸ້ນ ໂບກໍໄຫ້ບາດນີ້ ເອົ້າ ໂອ້ ໂອ້ ຜູ້ນັ້ນກໍພໍຜູ້ນັ້ນບາດນີ້. ແລ້ວມັນກໍມາຄິດໄດ້ຫັ້ນແຫຼະວ່າ ເອີ ເວລາເພິ່ນກໍເລີ່ມເຖົ້າລົງໄປເລື້ອຍ ເຮົາກໍເລີ່ມໃຫຍ່ຫັ້ນນະ ແລ້ວກໍຢາກໃຊ້ເວລານຳຄອບຄົວ ຢາກໃຊ້ເວລານຳພໍ່ນຳແມ່ໃຫ້ໄດ້ຫຼາຍທີ່ສຸດ ຢາກແບບ ເອົາງ່າຍໆ ຖ້າສົມມຸດວ່າເຮົາໃຫຍ່ແລ້ວຫັ້ນນະ ແລ້ວໄປເຮັດວຽກຢູ່ໄກ ແລ້ວກໍ ໂອ້ ຖ້າເປັນໄປໄດ້ ຢາກຄິດວ່າຢາກອອກວຽກພຸ້ນແຫຼະ ຢາກມາໃຊ້ເວລາຢູ່ກັບຄອບຄົວຫັ້ນນະ. ໂອ້ ແບບຢາກຢູ່ກັບພໍ່ກັບແມ່ໃຫ້ໄດ້ດົນທີ່ສຸດ. ຄິດຕະຫຼອດ. ແຕ່ວ່າເລື່ອງອະນາຄົດມັນກໍຍາກແຫຼະເນາະ. ເອີ ຖ້າເຮົາບໍ່ໄປ ບໍ່ຫາ ບໍ່ມາ ບໍ່ສ້າງ ມັນກໍຈັກຊິຢູ່ ແມ່ນ ແລ້ວກໍຄິດ ແມ່ນບໍ່ ເອີ ເຮົາຊິຫາເງິນລ້ຽງພໍ່ແມ່ໄດ້ ສົມມຸດເຮົາອອກຫັ້ນນະ ຄິດຢູ່. ຫາກໄປນຳເພິ່ນນຳທາງກໍຄິດຢູ່ຕະຫຼອດ. ເຮີ້ຍ ມື້ວານເຮົາໄປນຳລາວຄິດແນວນີ້ລະເຮົານະ ຢ້ານເພິ່ນເປັນນັ້ນເປັນນີ້ມາ ເພາະວ່າໄປນຳເພິ່ນລະ ມື້ວານເພິ່ນກໍຫາວຢາກນອນ ຖ້າເຮົາຂັບລົດໄດ້ ເຮົາຢາກຂັບແທນລາວມື້ວານ. ເອີ ກໍແມ່ນ ກໍແມ່ນ ກໍເຂົ້າໃຈ ແຕ່ວ່າ ແຕ່ມັນກໍຕ້ອງໄປນະ ແຕ່ວ່າເຮົາຊິຄິດຫຼາຍມັນກໍ ໂອ້ ເນາະ. ໂດຍ. ມັນກໍບໍ່ໄດ້ອອກຮອດເຮືອນພຸ້ນລະ ກໍມີຫຍັງກໍຢ້ານເບິດຫັ້ນນະ. ອີ່ຫຼີເດີລະ ກໍເຂົ້າໃຈ ທຸກຄົນກໍເປັນຫ່ວງເບິດຫັ້ນ. ແຕ່ເຮົາ ຍໍນ້ອງແດ່ ຍໍນ້ອງແດ່. ເອີ ໂອ້ຍ ອັນນີ້ກໍໄດ້ ອັນນີ້ລາວເວົ້າເລື່ອງພໍ່ມາເລີຍໄຫ້. ແຕ່ລາວກໍຄິດນຳພໍ່ ແມ່ນ ຄິດນຳພໍ່ນີ້. ໃຫ້ພໍ່ຕະຫຼອດໄດ໋ນີ້ກະ. ຢູ່ນຳກັນກໍແບບພໍ່ກໍມາຫຍອກຕະຫຼອດ. ໄວ້ ໄວ້ລະ ໄວ້. ໂອ້ຍເນາະ. ເພາະວ່າຢູ່ຄົນດຽວນີ້ຫາບໍ່ໄດ້ເດ້ ໄຫ້ຕະຫຼອດ. ຄິດຮອດພໍ່. ມາເຮືອນແຕ່ລະເທື່ອນະ ເພິ່ນຫຍອກເດ້ ເພິ່ນຫຍອກເຮົາ ຫອມແກ້ມເຮົາ ເຮົາກໍຫອມແກ້ມເພິ່ນ ຫອມແກ້ມກໍຄືແຫຼະ ສອງຜົວເມຍເພິ່ນແຫຼະ ຫຍອກແພງກັນຢູ່ນັ້ນແຫຼະແຕ່ລະມື້. ຄືມື້ນີ້ແມ່ມາ ສ່ວນຊິເມືອກໍຫອມແກ້ມເພິ່ນ. ກໍມີຄົນຖາມວ່າ ໃຫຍ່ແລ້ວຄືຍັງຫອມແກ້ມພໍ່ແກ້ມແມ່ຢູ່ ບໍ່ອາຍບໍ່? ທາງນີ້ກໍຕອບໄປເລີຍ ອາຍເຮັດຫຍັງວະ ພໍ່ແມ່ຂ້ອຍມີແຕ່ຜູ້ດຽວເນາະ. ຂ້ອຍກໍສະແດງອອກອັນນີ້ແຫຼະ ວ່າຊີ້ແຫຼະ ບອກເພິ່ນລະ. ເວົ້າທຳໄມ? ໃຫ້ ພໍແລ້ວ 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 ໃຫ້ຂ້ອຍ ໂອ້ຍ ເນາະ ອັນນີ້ກໍຈະໄດ້ເອື້ອຍຈະໃຫ້ໄຫ້. ເອີ ບາງທີ ໄວ້ ໄວ້ລະ ໄວ້ ໄວ້. ປ່ອຍມຸກໃສ່ກັນອີ່ພະລຶກພະໂລຢູ່ ຍິງ ອາລົມມັນຢູ່ໃສລະບັດນີ້? ເອີ ໂອ້ ກະນໍກໍ ໂອ້ ໃຊ້ຂໍ້ມຸກມາຂໍ້ດູຫາໄດ້ບໍ່? ໝາກຂໍ້ຍັງມີເຂົາ ແລ້ວເມື່ອໃດເຮົາຈະມີໃຈ? ພໍແລ້ວ ພໍແລ້ວ ພໍແລ້ວ. ເຊົາໆ ເດິກດື່ນ ຈັກໜ້ອຍນອນໄຫຼໄຫ້. ເຈົ້າກະຕັ້ງໃຈຮຽນ ພັດທະນາຕົວເອງ ໃຫ້ເກັ່ງໆ ອະນາຄົດຊິໄດ້ຮັ່ງມີຫາເງິນໄດ້ຫຼາຍ ມາລ້ຽງພໍ່ລ້ຽງແມ່. ແຕ່ຄັນວ່າບໍ່ຢາກໃຫ້ເພິ່ນເມື່ອຍກໍໄດ້ ມັນເຫັນແຕ່ນັ້ນແຫຼະ. ລູກສາວດຽວ ມີອ້າຍຜູ້ໜຶ່ງເນາະ ໃບເຕີຍກັນເນາະ. ມີອ້າຍຜູ້ໜຶ່ງ ມີເອື້ອຍຜູ້ໜຶ່ງ ໃບເຕີຍລູກສາວຫຼ້າ. ໂດຍ ໂດຍ. ສູ້ໆ ແຫຼະຫຼາຍ ສູ້ໆ ສູ້ໆ. ບໍ່ເອົາຫຼາຍກໍຢ່າ ບໍ່ໃຫ້ຊິໃຫ້ຕື່ມ. ທຸກຢ່າງມັນເດີນໄປຕາມກຳ. ໂດຍ. ຄັນບໍ່ຮອດມື້ມັນເປັນຫຍັງ ມັນບໍ່ເປັນຫຍັງດອກຫຼ້າ ອີ່ຫຼີ. ເຈົ້າເຫັນບໍ່ ຄົນຍ່າງໃນທາງນະ ຄົນບ້ານນະ ຫຼົບໄປຫຼົບມາ ຫຼົບວ່າຊິເປັນຫຍັງກໍບໍ່ເປັນເດ້. ນັ້ນແຫຼະ. ເບິ່ງລົດຊົງຊິຊົນກໍບໍ່. ໂດຍ. ບໍ່ຮອດມື້ເພິ່ນເດ້ຊະ. ຈະກິນເຂົ້າຢູ່ໃສບໍ່ຮູ້ເລີຍເນາະ. ຈັກຢູ່ໃສ ແຕ່ກໍຍັງຄືເກົ່າ. ບໍ່ຮອດມື້ເພິ່ນເດ້. ຜູ້ໃດຮອດມື້ເພິ່ນກໍໄປກ່ອນ ແຕ່ເຮົາກໍບໍ່ປະໝາດແຫຼະ ຢູ່ໃນຄວາມບໍ່ປະໝາດຫັ້ນແຫຼະ. ມີສະຕິ. ລະມັດລະວັງຫັ້ນແຫຼະ ເຫັນວ່າກໍບໍ່ແມ່ນຮອດມື້ເຮົາດອກ ເຮົາຍ່າງໄປໂລດ ຫຼັບຕາຍ່າງໄປກາງທາງກໍບໍ່ວ່າ. ຮຽບຮ້ອຍ ໄປແທ້. ຮຽບຮ້ອຍຄືກັນແຫຼະ ເຫັນວ່າກໍເນາະ. ເອີ ບໍ່ວ່າຄິດໃຫ້ລາວຮອດມື້ເພິ່ນອີ່ຫຼີແທ້. ເອີ ມັນຍັງບໍ່ຮອດມື້ກໍ ແມ່ນ ກໍເຂົ້າໃຈ ເຂົ້າໃຈເຈົ້າຢູ່ ອ້າຍເຂົ້າໃຈ. ແມ່ນ. ຫົວອົກຄົນເປັນລູກເນາະ. ເອີ ພໍແລ້ວ. ເຈົ້າຊິຄິດແນວໃດ ລາວແຮ່ງໄປເລີຍ. ເຈົ້າຍັງບໍ່ທັນເປັນຫຍັງຢູ່ ໄຫ້ກ່ອນແຫຼະ. ໂອ້ຍ ເນາະ ຄິດເປັນຫ່ວງ ຄິດເປັນຫ່ວງຫັ້ນແຫຼະ ບໍ່ໄດ້ສາບແຊ່ງເພິ່ນດອກ ໃນໃຈກໍຢາກໃຫ້ເພິ່ນຢູ່ນຳດົນໆ. ເຂົ້າໃຈ. ພໍ່ເຈົ້າກໍຍັງໜຸ່ມໆ ໜຶ່ງ. ແມ່ນ. ລາວຂີ່ລົດມາສະຕາດແມ່ນບໍ່ເປັນຫຍັງ. ເນາະ ເອີ ນ້ອງໂບກ ກໍມັນດອກໄຟແຕກ. ເອີ ນ້ອງໂບກວ່າມາ ເບິ່ງລາວກໍຄືຍັງບຶກບຶນຢູ່. ເອີ ໂອ້ ບຶກບຶນກັນ ໂລກກະເພາະໄດ້ແລ້ວກໍໄດ້. ເອີ ເວລາເຈັບມາແລ້ວແໜ້ນ ແໜ້ນວ່າ. ຫາຍໃຈ. ພໍແລ້ວ ພໍແລ້ວ ເວົ້າກໍຢ່າເລື່ອງເກົ່າເລື່ອງໃໝ່ໄວ້ບັດນີ້. ພໍແລ້ວ ພໍແລ້ວ ພໍແລ້ວ. ທາງນີ້ແຮງ ສູ້ໆ ທາງນີ້ແຮງຊິອັນນັ້ນແຫຼະ. ຂໍເຫັນຄລິບນີ້ໄຫ້ຕາມເດີ. ຢ່າເອື້ອຍແມ່ ເຈົ້າເຮັດໃຫ້ເຮົາ ເນາະ. ຄືໃຫ້ໝູ່ໄຫ້ເດ້. ເອີ ອ້າຍເຄີຍໄຫ້ນະ ມັນຖືກຢູ່. ເອີ ໄດ້ບາດ ສູ້ໆແຫຼະ ອັນນີ້ກະເປັນໄປດີເລີຍເດ້. ໃບເຕີຍຄິດກ້ານໄກຂະໜາດໃບເຕີຍ ເນາະ. ເວົ້າເລື່ອງອະນາຄົດບໍ່ລອດຈັກຄົນໄດ້ເຕີຍ. ເຮົາຕ້ອງຢູ່ກັບປັດຈຸບັນລະ ຢູ່ກັບປັດຈຸບັນ. ເອີຍ ຊິລອດຈັກຄົນ. ບໍ່ ຄວາມຄິດ ຄວາມຄິດ ຄິດໄປໝົດລະ. ເຂົ້າໃຈ ເຂົ້າໃຈເຈົ້າຢູ່ ເຂົ້າໃຈເຈົ້າຢູ່. ໂຟກັສມື້ຕໍ່ມື້ໃຫ້ມີຄວາມສຸກ ໂອເຄແລ້ວ. ແມ່ນ. ອະນາຄົດເຮົາບໍ່ຮູ້ເດ້ ຊິເປັນແນວໃດ ບໍ່ຮູ້ມື້ອື່ນຊິເປັນແນວໃດແມ່. ເຮົາໃຊ້ຊີວິດມື້ນີ້ໃຫ້ມີຄວາມສຸກກໍໂອເຄແລ້ວລະ ເຮັດດີທີ່ສຸດນະ. ເຮົາຕັ້ງເປົ້າ ເຮົາທຳດີທີ່ສຸດ ໃຫ້ໄດ້ກໍຖືວ່າດີແລ້ວແຫຼະ. ແມ່ນ. ຍ່ຳເທົ້າກ້າວເດີນດ້ວຍຄວາມໝັ້ນໃຈ. ໂອ້ຍ ຢາກກິນນີ້ເນາະ. ເອົາ ເວົ້າອີ່ຫຼີ. ເຂົ້າໃຈ ຫາກແມ້ເສັ້ນໄຊໄກສຸດສາຍຕາ ບາງເວລາຜ່ານມາໄມ່ອາດຍ້ອນຄືນ ເດ້ ໂຕຕົ້ນເລື່ອງນີ້ ແກ້ໄຂ ທຳວັນນີ້ຂອງເຮົາໃຫ້ດີທີ່ສຸດ ຄຸ້ມຄ່າມະນຸດທີ່ໄດ້ເກີດມາ. ນອນພີ່ນ້ອງເອີຍ ເມືອກ່ອນເຖາະ. ທຸກຢ່າງ ມີເວລາເປັນຂອງມັນ. ໃຈເຢັນ. ໄດ້ຍິນສຽງ ໄດ້ຍິນເພງເດີ ພໍໄດ້ຍິນອ້າຍປາໄຊຮ້ອງເພງ ນ້ຳຕາຈົນບໍ່ຢາກອອກ ມັນໄຫຼລົງຄືນລະພຸ້ນ ຢູ່ຕັບຄືນລະ ໄຫຼຄືນເລີຍ. ອ້າວ ແມ່ນ ຄືເວົ້າຫັ້ນແຫຼະ ທຳວັນນີ້ໃຫ້ດີທີ່ສຸດ. ຢ່າໄປຄິດຫຍັງຫຼາຍ. ໂອເຄ ທຸກຢ່າງມີເວລາຂອງມັນ. ພາກັນໄປນອນເດີ ເດິກແລ້ວ. ສູ້ໆເດີຫຼາຍເດີ ສູ້ໆເບິດທຸກຄົນນັ້ນແຫຼະ. ເປັນແນວໃດຊະ ຄວາມຈິງກໍຄືຄວາມຈິງ. ດີແລ້ວ ມະນຸດເຮົາໄມ່ສາມາດໜີຄວາມຈິງໄດ້. ແຕ່ກໍບໍ່ສາມາດໜີຄວາມຕາຍໄດ້. ໃຊ່ແລ້ວ. ມື້ນີ້ນະດີແລ້ວ ແຕ່ດີສຳລັບເຂົາບໍ່? ເອົາອີກແລ້ວ ຊິມາໃໝ່ໄດ໋ບາດນີ້. ເອົ້າ ອ້າຍຕາມນຳບໍ່ທັນເລີຍ. ເອົາ ບອກໃຜຄຽດເລີຍເນາະ. ເຊົາໄຫ້ແລ້ວກໍ ນ້ອງໃບເຕີຍ 1 ວັນພັນອາລົມ. ພັນອາລົມບໍ່? 1 ວັນພັນອາລົມອີ່ຫຼີ. ໂອເຄ ໂອເຄ ດຽວກັບໄປກ່ອນເດີ ມັນເດິກແລ້ວເດີ. ມີແຕ່ສູ້ແລ້ວເດີຫຼາຍເດີ. ສູ້ໆ ທຸກຄົນ ທຸກຄົນ. ແມ່ນ ທຸກຄົນ ທຸກຢ່າງມີເວລາຂອງມັນ. ເລື້ອຍໆ ໂອເຄ ໄປ ພໍ່ແມ່ພີ່ນ້ອງເອີຍ ສຳລັບຄລິບນີ້ກໍລ່ຳລາເດີ. ໂອ້ ມາກຳລັງມ່ວນຊື່ນ ມາໄຫ້ໃສ່ກັນ. ໂອ້ ໂຕບໍ່ຖືກແລ້ວອະ. ໂອ້ຍ ມາ ປືນພໍກັນໜ່ອຍ ປືນຄັນດິນ. ໄປ ສູ້ໆ. ສຳລັບບ້ານເຮົາກໍປືນພຸ້ນແຫຼະ ຊື້ອຸປະກອນຫຍັງຕ່າງໆໄວ້ພີ່ນ້ອງ ແລ້ວຈຶ່ງວ່າກັນອີກບາດໜຶ່ງ. ໂອເຄ ໄປ ໄປກ່ອນ ບາຍບາຍ. ສະບາຍດີ ສະບາຍດີ. ສະບາຍດີເດີ.